clave. เป็นอะไรอ่ะกูตัวเนี่ยขอด่าไทม์เยอะซะตะคูตะคูมาซะกูก็เลยตัวเป็นตัวตาเลยเนี่ยได้ตัวเลยโอเคดีเยอะแล้วอ่ะพี่โอเคเออใส่จี้มาซ่าล่ะแท้ดิอะโหใส่ติ๊ดๆดิอะโหน้ําเบี้ยใส่น้ําเบี้ยใส่เหมือนตะเกยตัดนี่กาวเนี่ยใส่เนี่ยอายสิเออไอ้โหမျိုးใส่นี่ดิปูไปซ่าแล้วตะโบจ่าเลยใส่จี้อ่ะใส่จี้อ่ะมันก้าวน่ะมันก้าวเนี่ยไอ้ก้าวหล่นเนี่ยบ่ดิไอ้ก้าวหล่นเนี่ย ตั้งนี้ว่าล่ะตา จะให้ตกดีคงใจเออเป้มุ่งนี่เนี่ยตกดาหนูจะตึกไม่ใจหนูให้ตกดูเชิญซะละนี่ล่ะโอเคอืมทําอย่างนี้ตกดาหนูล่ะไม่มีจริงๆเนี่ยตกดาหนูเนี่ยทําอย่างนี้เนี่ยไอ้เออตกดีส่วนอะไรนี่ชอบดีส่วนชอบดีเป็ดตกไอ้เตียดีส่วนเตียดีเป็ดตกไอ้เหล่าမျိုးจะส่วนนี้แท้ตาก็บีแท้ตาก็ไม่ใจ เราจะรู้ว่าตาตาตกตัวเนี่ยปลิงไอ้เหล่าမျိုးตกตาตกตัวเลยอะเป็นแน่เฉยมั้ยဟုတ်တယ်ဆက်แน่เฉยมั้ยအဲ့လိုဒီမှာအဲ့ဒီအစိုင်းကတော့မရှောင်ဆန်းလာကြောင်းရှောင်ဆန်းနေတယ်ဒါပေမဲ့ဟိုแก๊สပါတော့ကုန်ကြောင်တယ်အခုကြောင်ရင်းနဲ့ဟာပဲကြောင်နေတာဒါပေမဲ့ထိတ်တော့စားစားတော့ကြိုက်လို့လားမျိုးအဲ့လိုမျိုးတိတ်မစိုးရင်ဒီတော့ငါဘာစားလိုက်ရင်တော့ငါဘာကြီးဖြစ်သွားနိုင်လဲပေါ့အဲ
ချိုရီအရန်ဟိုချိုရီတိတ်မစားတာမျိုးပေါ့ချိုရီတိတ်မစားဘူးဟိုကအချင်းဆက်တမားဆိုတော့ချိုရီနဲ့ရှောင်ရစ်တယ်ပြီးအလူကျော်ပေါ့အလူကျော်ဆိုအမှဆိုအရန်ကြိုက်တယ်ဒါမှဟိုထားလိုက်ပါတလနေတော့မှတစ်ခါလောက်အဲ့လိုမျိုးစားပစ်တယ်ပေါ့ဒါမှအရန်တော့ကြိုက်တယ်ကြုံကြုံလို့စားတာပေါ့နော်တစ်ဖက်နှစ်ဖက်ပေါ့အဲ့တော့ဟိုဘလူးရမယ်တန်သေးလုံပေးပေါ့ဘယ်အရာပဲဖြစ်တန်သေးလုံပေးပေါ့အဲ့လိုမျိုးချင့်ချင်ပြီးတော့စားတာပေါ့အဲ့လိုရှောင်တာမျိုးကြီးတော့မရှိဘူးလက်ရှိဒီပါရယ်မရှိဘူးလက်ရှိဒီပါရယ်မရှိဘူးလက်ရှိဒီပါရယ်လည်းမရှိဘူးအာအဆက်နေတိုင်းနေအဲ့လိုတစ်ပတ်နှစ်ပတ်လောက်အဲ့လိုအဆက်အရန်စားလိုက်ပြီးဆိုမှအဲ့ဝှက်ချန်လေးတစ်ခုလောက်အဲ့လောက်ပဲပေါက်တာဟာကုလိုကံပေါ့လေနော်စီးဖူးစားလဲအလက်ချင်းမထားဘာစားစားဘာမှမဖြစ်ဘူးဒါပေမဲ့ကျွန်တော်ရဲ့မူတော့မတည့်ဘူးအဲ့တစ်ခုအဝါသာပြီးတော့ဝါချန်တကူတော့ထွက်လာတော့ပြီးခဲ့တိုင်းလေးပေါ့မီလီမီတရောင်းလေးထပ်မလီသားစားတော့မဖြတ်ပါနဲ့ကိုယ်ကိုသိစကြတာပဲ